ତ hello guys, back to my YouTube channel. ମୁଇଁ ତୁମର ଖାଣ୍ଟି ଦେଶିଆ ପିଲା। ତ ଆଜି ଧମାକାଦାର ବ୍ଲଗ ଭିଡ଼ିଓ ଧରି ଆସି ଆମର ଗାଁ ପୁଷ୍ପୁନି ମାନଲାଇନି। ତ ଆମର ଗାଁ ପୁଷ୍ପୁନି ମିଶା ଦେଖା ଦେବି। ତ ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହ ଭାଇ ମାନେ। ଏ ବୁର୍ସା ମୁଣ୍ଡା ମାନେ କାଡ଼ା କଲାଣି, ଟିକେ ଦେଖିଦେବା। ନଡ଼ିଆ ନୁଡ଼ି ଚଢ଼ା ଚୁଡ଼ି କଲାଣି। ତ ଦେଖି ପାରତେ ରହିସା, ସେ ଗୋଟେ ଠାଉରୁଟା। ଗୋରୁ ମାନକେ ବାନ୍ଧବା ପାଇଁ ଆମର ବାଟ କୁମଟା ମାନ ବାନ୍ଧଲାନି। ତ ଗୋରୁ ମାନକେ ଓହ୍ଲାଇସି ଏବେ। ତ ଦେଖି ପାରତେ ରହିସା। ତ ଗାଇସ୍, ଏବେ ଗୋରୁ ମାନକେ ଖୁଆଇବା। ତ ଦେଖି ପାରତେ ରହିସା, ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହ। ତ ଆରାମ ମିଲେ ନିହାର ଦେଖା। ତ ଗାଇସ୍, ଦେଖ, ତ ଖାଇବାଟା ଆରାମ ହେଇଗଲା। ଧର ନା। ତ ଗାଇସ୍, ଏବେ ଭାତ ବୁଲାଇ ଦେବାର ଅଛି। ତ ଭାଇ ମାନେ, ଇତି ଭାତ ଦେଇଦେବି ଟିକେ ଟିକେ, ଆରି ସେ ବାଟେ ଆର୍ ଯିବାର ଅଛେ। ତ ଦେଖି ପାରତେ ରହିସା, ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହ ଭାଇ ମାନେ। ତ ଗାଇସ୍, ଏଠି ଖାଇ ସାରାଇ ଦେଇଲେ ମକେ, ମୁଇଁ ଟିକେ ହାତ ସଙ୍ଗ ଖୁଆଇବାକୁ ଟିକେ ପଡଲା। ତ ଦେଖି ପାରତେ ରହିସା। ତ ଏବେ ମୁଇଁ ଯିବି ସେ ବାଟେ। ତ ଦେଖି ପାରତେ ରହିସା। ଗାଇସ୍, ଆମେ ଏବେ ଭାତ ଦେଇ ସାରାଇ ଦେଲୁ, ତ ଘରେ ଏବେ ଆମେ ଖେଡ଼ି ଗଲୁ, ତ ଦେଇ ତ ସାରାଇ ଦେଲୁ। ଏବେ ଭାତ ଖାଇକରି ପୁଷବୁଡ଼ିଆ ମାମା ଏବେ ସେଟା ମିଶା ଦେଖା ଦେବି। ତ ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହ। ତ ଗାଇସ୍, ଆମେ ଏବେ ପୁଷବୁଡ଼ିଆ ମାମୁ, ତ ଦେଖତେ ରହିସା ଆମର ଦାମୋଦର ଭାଇନା। କେନ୍ତା ଦିଶଛି? କେନ୍ତା ଦିଶଲାନି? ଆରି ଏବାଟେ ପୁରା ରେଡି ହେଇଗଲା ଅଛତ୍। ତ କଣ୍ଟିନ୍ୟୁ ବନି ରୁହ ଭାଇ ମାନେ। ତ ଗାଇସ୍, ରେଡି ହେଇଗଲା ସେ ଆମର ବନ୍ଧୁ ଭାଇନା। ହଁ, ଠିକ୍ ହେ। ତ ଏବେ ଆମେ ବୁଡ଼ିଆ ମାଗବୁ। ତ ଭିଡ଼ିଓକେ ଲାଷ୍ଟ ଯାକ ଦେଖତେ ରୁହ ଭାଇ ମାନେ। ତ ଏବେ ବୁଡ଼ିଆ ମାଗଲାଟା ଦେଖାଇବୁ। ତ ଗାଇସ୍, ଆମେ ପୁଷ ବୁଡ଼ିଆ ମାଗବା ରେଡି ହେଇଗଲୁ। ତ ଏବେ ଦେଖତେ ରହିସା, ଟୋକି ମାନେ ମିଶା ଏବେ ଡେଗାଇବେ। ତ ମୁଇଁ ମିଶା ଡେଗାଇବି। ତ ଦେଖି ପାରତେ ରହିସା। ତ ଭିଡ଼ିଓ ଲଗେ କଣ୍ଟିନ୍ୟୁ ବନି ରୁହ ଭାଇ ମାନେ। ଟିକେ ଦାର ଖାଏ। ମସ୍ତ। ଏନେ ଟେଡ଼େ ଟେଡ଼େ ନ କରେ। ହେଲା ମାନେ 10 ଟଙ୍କାର। ଯା, ଏଟା ଯା। ଆମର୍ ଗାଁ ଡେଗାଇଲୁ ଆର୍ ଏବେ ଆମେ ପାଖାଣ୍ଡା ଗୁଡ଼େ ଯିବୁ, ଡେଗାଇବୁ। ତ ଭିଡ଼ିଓ ଲଗେ ବନି ରୁହା, ଆର୍ ଭିଡ଼ିଓ କେନ୍ତି ଲାଗଲାନି କମେଣ୍ଟ କରା ଭାଇମନ୍। ତ ଟକି ମନ୍ ମିଶା ପଛ ବାଟେ ଆସତ୍। ଆରେ ଆମର୍ ଦନ ଭାଇ ମିଶା ଆସେ ନାଇଁ, ଏବେ ଉତ୍ତର ଦେଲା ଆମର୍ ଗାଁ, ଆରେ ଚଗଲାନି। ତ ଆମେ ମିଶା ଡେଗାଇବୁ। ତ ଦେଖି ପାରତେ ରୁହା। ଆରେ ଲାଇକ୍ କରା, ସବସ୍କ୍ରାଇବ୍ କରା, ଆରେ କମେଣ୍ଟ କରା। ପାଖାଣ୍ଡା ଗୁଡ଼େ କେଟି ଗଲୁ ଆମେ, ଏବେ ଡ୍ୟାନ୍ସ କରବୁ। ତ ଦେଖି ପାରତେ ରୁହା। ଆରେ ଖାଇଡ଼ା ଖାଇବିତା। ଏମିତିଆ ଭିଡ଼ିଓ ଲଗେ କଣ୍ଟିନ୍ୟୁ। ତ ଦେଖି ପାରତେ ରୁହା। ଏଟା ଆମର ମାଇକ୍ ମ୍ୟାନ୍। ଏ ବିଜୟ! ହ୍ୟାଲୋ ଗାଇସ୍, ଆଜି ମୁଇଁ କହି ନାଇଁ ପାରି, ଦେଲା ବେଲେ କହିବି, ଏବେ ମୁଇଁ ଢେଗାଇ। ବନ୍ଦ କରିଦେଲ। ତ ଗାଇସ୍, ଭିଡ଼ିଓ ଦେଖଲା, କେନ୍ତି ଲାଗଲା ବୁଢ଼ିଆ ମାଙ୍ଗ୍ଲାଟା? ତ ଭଲ୍ ଲାଗିଲେ ଲାଇକ୍ କରା, କମେଣ୍ଟ କରା, ସବସ୍କ୍ରାଇବ୍ କରବାକେ ପାସରା ନାଇଁ। ତ ଆରି କାଇଟା କହିବି ତା, ରହିଲିନି, ବାଏ।